ཐབས་མཁས་ཐུགས་རྗེས་ཤཱཀྱའི་རིགས་སུ་འཁྲུངས། གཞན་གྱིས་མི་ཐུབ་བདུད་ཀྱི་དཔུང་འཇོམས་པ། གསེར་གྱི་ལྷུན་པོ་ལྟ་བུར་བརྗིད་པའི་སྐུ། ཤཱཀྱའི་རྒྱལ་པོའི་ཞབས་ལ་གུས་ཕྱག་འཚལ། ལགས་སེ། ཏེ་ནེ་མི་མང་ལྷན་རྒྱས་ལ་ཏེ་ནེ་ཇུ་ལེ་ཞུ་ཅེས་སང་ཉམ་པོ། ཏེ་ནེ་ང་དང་དུས་ཁྱད་པར་ཅན་ཏེ་ནེ་ཀ་བོ་གི་ཏེ་ནེ་ད་ཡོང་ཆ་ཆེ་ནེ་ཏེ་ནེ་ཞག་གཉིས་གསུམ་ཞིག་གི་སྟིང་ནེ་ཏེ་ནེ་ང་དང་བོད་ཟླ་བ་དང་པོའི་ཏེ་ནེ་ཚེས་པ་1་ཏེ་ནེ་ཀ་བོ་ལ་ང་དང་ཆོ་འཕྲུལ་ཟླ་བ་ཞུ་བ་ནོག། ཏེ་ནེ་སྐྱོད་པ་སང་ན་ཏེ་ནེ་ང་དང་དུས་ཆེན་ཁྱད་པར་ཅན་ནི་ཏེ་ནེ་ཟླ་བ་གི་ཏེ་ནེ་ང་དང་མགྱོགས་པ་སླེབས་ར་ནི་ནོག། ཏེ་ནེ་སྐྱོད་པ་སང་ན་ཏེ་ནེ་ངས་དེ་རིང་ཏེ་ནེ་ཞག་ག་ཏེ་ནེ་ང་དང་བོད་ཟླ་དང་པོ་ཞུ་མཁན་པོ་ཏེ་ནེ་ཙམ་ཞིག་ཏེ་ནེ་དུས་ཆེན་ཁག་ཅན་ཞིག་ཨིན། ཏེ་ནེ་ཏེ་ན་ཉམ་པོ་ཉམ་པོ་ཏེ་ནེ་ང་དང་ཨི་ཚེས་བཟང་དུས་བཟང་གུན་ལ་ཏེ་ནེ་ང་དང་དགེ་བ་ག་ཟུག་རིགས་སྒྲུབ་ཅེས་སྐོར་ལ་ཏེ་ནེ་ཚིག་གཉིས་གསུམ་ཞིག་ཞུ་ཨིན་ཇུ། སྐྱོད་པ་སང་ན་ཨིན་ན་ཟུག་ག་ཏེ་ནེ་ང་དང་སངས་རྒྱས་བཅོམ་ལྡན་འདས་སི་ཏེ་ནེ་ང་དང་དུས་ཆེན་མ་མང་པོ་ཞིག་ཡོད་དེ་ནོག། ཏེ་ནེ་ཀ་བོ་གི་ཏེ་ནེ་ང་དང་སངས་རྒྱས་བཅོམ་ལྡན་འདས་སྐུ་བལྟམས་པའི་དུས་ཆེན། ཏེ་ན་ཙོགས་ལ་ཏེ་ནེ་ང་དང་སངས་རྒྱས་པའི་དུས་ཆེན། ཆོས་འཁོར་བསྐོར་བའི་དུས་ཆེན་ཞུས་ཏེ་ཏེ་ནེ་དུས་ཆེན་མ་ན་མང་པོ་ཞིག་ཡོད་དེ་ནོག། ད་ཏེ་ནང་ཏེ་ནེ་ང་དང་བོད་ཟླ་དང་པོ་ཞུ་མཁན་པོ་ཏེ་ནེ་ང་དང་ཡོངས་གྲགས་ལ་ཏེ་ནེ་ཆོ་འཕྲུལ་ཟླ་བ་ཞུས་ཏེ། ད་ཆོ་འཕྲུལ་ཞུ་བ་ན་ཉམ་པོ་ཏེ་ནེ་ང་དང་རྫུ་འཕྲུལ་སྟན་ཅེས་སི་ཏེ་ནེ་ང་དང་ཙོགས་ཤིག་ག་ཏེ་ནེ་ཆོ་འཕྲུལ་ཞུ་བ་ནོག། ཏེ་ནེ་སངས་རྒྱས་སི་ཏེ་ནེ་ཆོ་འཕྲུལ་པོ་གར་སྟན་ན་མཛད་མཁན་ནོག་ཟེར་ཞུ་བ་ན་ཉམ་པོ་ཏེ་ནེ་ཆོ་འཕྲུལ་སྟན་སའི་གནས་པོ་གི་ཏེ་ན་ང་དང་སངས་རྒྱས་སི་གནས་ཆེན་བཞི་ཡང་ན་གནས་ཆེན་བརྒྱད་ཞུས་ཏེ་ཏེ་ནེ་ང་དང་གནས་མང་པོ་ཞིག་ཡོད་དེ་ནོག། ད་ཏེ་ནང་ན་ཏེ་ནེ་གནས་ཆེན་བརྒྱད་དེ་ནང་ང་ཏེ་ནེ་གཅིག་གཅིག་གི་ཏེ་ན་མཉན་ཡོད་ཞུ་མཁན་པོ་སངས་རྒྱས་སི་ཏེ་ནེ་སྐུ་ཚེ་རིང་ང་ཏེ་ནེ་མང་ཆེ་བཞུགས་སའི་གནས་པོ་མཉན་ཡོད་ཨིན་ཁ་ནོག། ཏེ་ནེ་ཉམ་པོ་ཉམ་པོ་ཏེ་ནེ་སངས་རྒྱས་སི་གི་ཏེ་ན་ཆོས་མང་ཆེ་གསུང་སའི་གནས་པོ་གི་ཏེ་ན་ང་དང་མཉན་ཡོད་ཀ་བོ་ལ་ང་དང་ཤ་ར་བ་སྟི་ཞུ་ནོག། ཏེ་ནེ་ཚང་མས་མཁྱེན་མཁྱེན་པ་ནོག། ཏེ་ནེ་ང་དང་ལོ་ཁ་ཅིག་ན་ཕན་ལ་ཏེ་ནེ་ང་དང་འབྲི་གུང་སྐྱབས་མགོན་ཏེ་ནེ་ཆེ་ཚང་རིན་པོ་ཆེ་སྐུ་མདུན་ནེ་ཏེ་ནེ་མ་མཉན་ཡོད་ལ་ཏེ་ནེ་ང་དང་ལོ་གཞུང་བཀའ་ཆོས་ཚོགས་ཤེས་དང་སྨོན་ལམ་ཚོགས་ཤེས་དང་ཏེ་ནེ་ཏེ་མ་ཚད་པའི་ཏེ་ནེ་ང་དང་དབྱར་གནས་ཚོགས་ཤེས་ཙོགས་སུ་ཏེ་ནེ་ང་དང་ཕྱག་ལས་མ་ན་མང་པོ་ཞིག་མཛད་དང་མཛད་བཞིན་པ་ཨིན་ནོག། སྐྱོད་པ་སང་ན་ཏེ་ནེ་ང་དང་མཉན་ཡོད་ཞུ་མཁན་པོ་ཏེ་ནེ་སངས་རྒྱས་སི་གནས་ཚང་མའི་ནང་ན་ཏེ་ནེ་མ་དྲག་ཤོས་ཤིག་ཏེ་ནེ་ཀ་བོ་གི་ཏེ་ན་སངས་རྒྱས་སི་སྐུ་ཚེའི་ནང་ཏེ་ནེ་དུས་ཚོད་མང་ཤོས་པོ་ཏེ་ནེ་བཞུགས་སའི་གནས་པོ་གི་ཏེ་ན་མཉན་ཡོད་པོ་ཨིན་ནོག། སྐྱོད་པ་སང་ན་ང་དང་དག་ས་བཀའ་འགྱུར་རི་ཕྱག་དཔེ་གུན་ནི་ནང་ཏེ་ནེ་ཕྱག་དཔེ་ཚང་མའི་མང་ཆེ་ཏེ་ནེ་གོས་ཀ་ཏེ་ཡོང་ང་ནོག། ཏེ་ནེ་རྒྱལ་བུ་རྒྱལ་བྱེད་ཀྱི་ཚལ་མགོན་མེད་ཟས་སྦྱིན་གྱི་ཀུན་དགའ་ར་བ་ན་ཞུ་མཁན་པོ་ཏེ་ནེ་སངས་རྒྱས་སི་ཏེ་ནེ་ཆོས་མང་ཆེ་གསུང་སའི་གནས་པོ་ཏེ་ནེ་མཉན་ཡོད་ཨིན་མཁན་པོ་ཏེ་ག་ན་མ་གསལ་པོ་སྟན་ན་ནོག། ཏེ་ནེ་སྐྱོད་པ་སང་ན་ཏེ་ནེ་སངས་རྒྱས་བཅོམ་ལྡན་འདས་སི་ཏེ་ནེ་ང་དང་ཨིན་ན་ཟུག་ག་ཏེ་ནེ་སངས་རྒྱས་སི་ཏེ་ནེ་མཛད་པ་མ་ན་མང་པོ་ཞིག་ཡོད་ཀ་ནོག། ཏེ་ནེ་ང་དང་སངས་རྒྱས་སི་སྐུ་ཡི་མཛད་པ། ཏེ་ནེ་གསུང་གི་མཛད་པ། ཐུགས་ཀྱི་མཛད་པ་ཞུས་ཏེ་ཏེ་ནེ་མཛད་པ་མ་ན་མང་པོ་ཞིག་ཡོད་ཀ་ནོག། ད་ཏེ་ནང་ཏེ་ནེ་ཚང་མ་སང་ཏེ་ནེ་ཁག་ཆེ་ཤོས་པོ་ཏེ་ནེ་སངས་རྒྱས་སི་མཛད་པ་ཚང་མའི་ནང་ན་དྲག་ཤོས་པོ་གི་ཏེ་ན་ང་དང་གསུང་གི་མཛད་པ་ཞུས་ཏེ། ཀ་བོ་དང་དེ་རིང་ཏེ་ནེ་ང་དང་དུས་ཚོད་པོའི་ཀ་འཛམ་བུ་གླིང་གི་ཏེ་ནེ་ཡུལ་ཚང་མའི་ནང་ཏེ་ནེ་ང་དང་ནང་པ་སངས་རྒྱས་སི་བསྟན་པ་དར་རིན་ཅིག་དང་ཡོད་ན། ཏེ་ནེ་སངས་རྒྱས་སི་བསྟན་པ་དར་ཅེས་པོ་ཁོ་རང་གི་ཏེ་ན་སངས་རྒྱས་བཅོམ་ལྡན་འདས་སི་ཏེ་ནེ་གསུང་ཟབ་མོ་བོ་ཏེ་ནེ་ང་དང་དང་དེ་རིང་གི་ཏེ་ནེ་ང་དང་དུས་རབས་21པའི་ནང་ཉམ་པོ་མཐུན་མཁན་ཅིག། ཏེ་ནེ་ཀ་བོ་ང་དང་ཚན་རིག་པ་ནང་ཉམ་པོ་མཐུན་མཁན་ཅིག། ཏེ་ནེ་རང་སེམས་སི་ནང་ཏེ་ནེ་ང་དང་བདེ་སྐྱིད་བདེ་བ་དང་སྐྱིད་པ་ཚང་མ་ཏེ་ནེ་ཡོང་ཅེས་སི་ཏེ་ནེ་རྩ་བ་གི་ཏེ་ན་ང་དང་ནང་པ་སངས་རྒྱས་པའི་ཆོས་པོ་ལ་བརྟེན་ཏེ་ཏེ་ནེ་ཡོང་མཁན་པོ་བཞག་སྟེ། ཏེ་ནེ་ང་དང་དང་དེ་རིང་འཛམ་བུ་གླིང་གི་ཏེ་ནེ་ཡུལ་གྲུ་ཚང་མའི་ནང་ང་དང་སངས་རྒྱས་སི་ཆོས་པོ་དར་རིན་ཅིག་དང་ཨིན་ནོག། ཏེ་ནེ་སྐྱོད་པ་སང་ན་ཏེ་ནེ་སངས་རྒྱས་སི་ཏེ་ནེ་མཛད་པ་ཚང་མའི་ནང་ན་ཏེ་ནེ་མཛད་པ་དྲག་ཤོས་པོ་གི་ཏེ་ན་ང་དང་གསུང་གི་མཛད་པ་ཨིན་ནོག། ཏེ་ནེ་སངས་རྒྱས་སི་ཏེ་ནེ་ང་དང་ཨི་ཆོ་འཕྲུལ་ཟླ་བ་བོད་ཟླ་དང་པོའི་ནང་ཏེ་ནེ་ཅི་ཕི་ཡ་ཏེ་ནེ་སངས་རྒྱས་སི་རྫུ་འཕྲུལ་སྟན་ཁན་ནོག་ཟེར་ཞུ་ན་ཉམ་པོ། ཏེ་ཨིན་ན་ཟུག་ག་ཏེ་ནེ་ང་དང་སངས་རྒྱས་བཅོམ་ལྡན་འདས་སི་ཏེ་ནེ་ཁོང་སྐུ་ཚེ་ནང་ཏེ་ནེ་སངས་རྒྱས་སི་ཆོས་གསུང་ཅེས་དང་། ཏེ་ནེ་སངས་རྒྱས་སི་སློབ་མ་གུན་ལ་ཏེ་ནེ་སྒོམ་རྒྱབ་ཅེས་སི་ཏེ་ནེ་ཙུག་གི་ཚིར་ཀ་རེ་མེད་ན་མང་སེ་མེད་ཀ་ནོག། ད་ཆོས་གསུང་གསུང་ཅིག་དང་ཏེ་ནེ་ང་དང་སངས་རྒྱས་སི་བསྟན་པ་སངས་རྒྱས་སི་ཆོས་ལ་ཏེ་ནེ་ང་དང་ལག་ལེན་ཆོ་ཁན་པོ་གི་ཏེ་ནེ་མ་ཧྲན་ཏེ་རྒྱ་གར་རི་ནང་ཏེ་ནེ་དར་ཁྱབ་ཆེན་མོ་ཞིག་སོང་ཀ་ནོག། ཏེ་རྒྱ་གར་རི་ནང་ཏེ་ནེ་དར་ཁྱབ་ཆེན་མོ་ཞིག་ཆ་ཁན་པོ་བཞག་སྟེ་ཏེ་ནེ་ཏེ་དུས་པོའི་ཀ་ཏེ་ནེ་ང་དང་རྒྱ་གར་ལ་ཡང་ཕྱི་རོལ་མུ་སྟེགས་པ་ཞུ་ནོག། ཏེ་ནེ་ཀ་བོ་ང་དང་ནང་པ་མེན་ཁན་ནི་ཏེ་ནེ་ང་དང་ཆོས་མང་པོ་ཞིག་ཡོད་དེ་ནོག། ཏེ་ནེ་ནང་པ་མེན་ཁན་ནི་ཏེ་ནེ་ང་དང་ཆོས་ལ་བརྟེན་ཁན་གུན་ནི་ཞིག་ཏེ་ན་ཚ་པི་ཁོང་སེམས་སི་ནང་ཏེ་ནེ་སངས་རྒྱས་པོ་སངས་རྒྱས་སི་ཆོས་པོ་མ་ཧྲན་ཏེ་དར་ཁྱབ་ཆེན་མོ་ཞིག་སོང་། ཏེ་ནེ་ཡུལ་ལི་རྒྱལ་པོ་མང་པོའང་ཏེ་ནེ་ཁོང་ངི་ཆོས་ཕངས་ཏེ་ཏེ་ནེ་སངས་རྒྱས་སི་ཞབས་པ་བཏུད་དེ་ཏེ་ནེ་སངས་རྒྱས་སི་ཆོས་སི་ལག་ལེན་ཆོ་ན་ཉམ་པོ་ཏེ་ནེ་སངས་རྒྱས་སི་ནང་པའི་ཆོས་ལ་མ་བརྟེན་ཁན་ཚང་མའི་ཕི་ཡ་ཏེ་ནེ་མ་འོ་བརྒྱལ་ཆེན་མོ་ཞིག་སོང་ཀ་ནོག། ཏེ་ནེ་ཁོང་སེམས་སི་ནང་ཏེ་ནེ་མ་ཕྲག་དོག་ཁྲག་རླུང་ཏེ་ནེ་ག་ཟུག་ཏེ་ནེ་སངས་རྒྱས་པོ་ཏེ་ནེ་ང་དང་ཕམ་ཅིག་གོ་སོག་བསམ་ཅེས་སི་ཏེ་ནེ་སེམས་སི་ནང་ཏེ་ཟུག་ཞིག་ཏེ་ནེ་ཚོར་བ་རེ་ཡོངས་ཀ་ནོག། ཏེ་ནེ་ཏེ་སྐྱོད་པ་སང་ན་ཏེ་ནེ་ང་ཏང་ད་ང་ཏང་ཏེ་ནེ་དག་ས་ང་ཏང་ཕི་པའི་ཕྱི་རོལ་མུ་སྟེགས་པའི་ཏེ་ནེ་ང་ཏང་སྟོན་པ་དྲུག་ཞུ་ཁན་ཅིག་ཡོང་ནོག། ཏེ་ནེ་ཕྱི་རོལ་མུ་སྟེགས་པའི་ཏེ་ནེ་སྟོན་པ་འོ་ནེ་ཏེ་ནེ་ཁོ་རང་འོ་ནེ་ད་ཅི་གྲབས་ཅོས་ཁན་ནོག་ཞུ་ན་ཉམ་པོ་ད་སངས་རྒྱས་སི་ཁེ་ཏེ་ན་ང་ཏང་ཕམ་བཅུག་ཅེས་སི་ཕི་ཡ་ཏེ་ནེ་རྫུ་འཕྲུལ་སྟན་ན་ཅིག་ཆ་ན་ཏེ་ནེ་སངས་རྒྱས་ལ་ཅང་ང་ཏང་རྫུ་འཕྲུལ་སྟན་རྒྱུ་རིགས་མེད་འགྲོ། སོང་པ་ཅིག་ཏེ་ནེ་སངས་རྒྱས་ལ་རྫུ་འཕྲུལ་སྟན་ཅེས་ཤིག་མེད་ན་ཏེ་ནེ་སངས་རྒྱས་པོ་ཏེ་ནེ་རང་བཞིན་ནི་ཏེ་ནེ་ང་ཏང་ཕམ་ཕོགས་ཏེ་ཏེ་ནེ་ང་ཏང་རྒྱལ་ཁ་ཐོབ་ཅེས་ནོག། ཏེ་ནེ་ང་ཏང་རྒྱལ་ཁ་ཐོབ་ན་ཏེ་ནེ་ཏེ་མི་ཚང་མ་ཏེ་ནེ་ཡང་ང་ཏང་ང་ཏིའི་ཆོས་ལ་བརྟེན་ཁན་གྱུར་ཅེས་ནོག། ཏེ་ནེ་ཏེ་ཕི་ཡ་ཏེ་ནེ་ང་ཏང་སངས་རྒྱས་དང་ཉམ་པོ་ཏེ་ནེ་རྫུ་འཕྲུལ་འགྲན་དགོས་ཤེས་པོ་ཏེ་ནེ་མ་ཁག་ཆེན་མོ་ཞིག་རག་ཟེར་ཁན་པོ་ཏེ་ནེ་ཁོ་རང་ངོ་ནེ་ན་གྲབས་ཆུད་ཁན་ནོག། ཏེ་ནེ་ཨིན་ན་ཟུག་ག་ཏེ་ནེ་སངས་རྒྱས་བཅོམ་ལྡན་འདས་སི་ནང་ཏེ་ནེ་མ་ཡོན་ཏན་དང་ཏེ་ནེ་ཁོང་སངས་རྒྱས་བཅོམ་ལྡན་འདས་སི་ནང་རྫུ་འཕྲུལ་ཟུག་སྟན་ཅེས་སི་ཏེ་ནེ་ནུས་པ་མ་མང་པོ་ཡོད་དེ་ནོག། ཏེ་ཨིན་ན་ཡང་ཏེ་ནེ་དུས་སི་སྒོར་དོམ་ན་ཉམ་པོ་མེད་ནེ་ཏེ་ནེ་སངས་རྒྱས་སི་རྫུ་འཕྲུལ་པོ་མ་ན་སྟན་ན་ཛད་ད་མེད་ནོག། ཏེ་ནེ་སྐྱོད་པ་སང་ན་ཏེ་ནེ་ད་ཕྱི་རོལ་མུ་སྟེགས་པའི་ཏེ་ནེ་སྟོན་པ་ཚང་མ་ཏེ་ནེ་ཁོང་ཚང་མ་གྲབས་ཤོས་ཏེ་ཏེ་ནེ་ཏེ་དུས་སི་ཀ་ཏེ་ནེ་ང་ཏང་ཡུལ་ཚང་མའི་ནང་ཏེ་ནེ་རྒྱལ་པོ་མང་པོ་ཡོད་ཁན་པོ་བཞག་སྟེ་ཏེ་ནེ་རྒྱལ་པོ་ངོ་ནེ་ཏེ་ནེ་དབང་སྒྱུར་མ་ཆེན་མོ་ཡོད་ཁན་ནོག། ཏེ་ནེ་རྒྱལ་པོ་ངོ་ནེ་ཏེ་ནེ་དབང་ཆེན་མོ་ཡོད་པ་སང་ན་ཏེ་ནེ་ང་ཏང་དག་ས་མུ་སྟེགས་པའི་ཏེ་ནེ་སྟོན་པ་ངོ་ནེ་ཏེ་ནེ་ཁོང་ཡུལ་ལི་རྒྱལ་པོ་ཞུས་ཏེ་ཏེ་ནེ་ང་ཅག་སངས་རྒྱས་བཅོམ་ལྡན་འདས་དང་ཉམ་པོ་ཏེ་ནེ་ང་ཅག་རྫུ་འཕྲུལ་འགྲན་ཅེས་སི་ཏེ་ནེ་ང་ཅག་ཟུག་འདོད་པ་རག་ཟེར་ཞུ་བ་ན་ཉམ་པོ་ཏེ་ནེ་རྒྱལ་པོ་སང་ཏེ་ནེ་ཁྲིག་རག་མོལ་ཏེ་ཏེ་ནེ་སངས་རྒྱས་ལ་ཞུ་བ་ན་ཉམ་པོ་འོ་ད་སངས་རྒྱས་སང་ཏེ་ནེ་ང་ཏང་རྫུ་འཕྲུལ་ཏེ་ནེ་འགྲན་ཅེས་སི་ཏེ་ནེ་ཁོང་ཞལ་བཞེས་མཛད་ཁན་ནོག། ཏེ་ནེ་ཏེ་སྐྱོད་པ་སང་ན་ད་ང་ཏང་འི་བོད་ཟླ་དང་པོའི་ཚེས་པ་1་ན་ཏེ་ནེ་ཚེས་པ་15་ཚག་པ་ད་ཏེ་ཚང་མ་ང་ཏང་དག་ས་ཞིབ་ཞིབ་གསལ་གསལ་ཅོ་ཨིན་ཞུ་ཨིན་འདུག་ན་ཏེ་ནེ་ང་ཏང་དུས་ཚོད་མང་པོ་ཞིག་འགོར་ཆ་ནོག། དོན་དག་པོ་གི་ཏེ་ན་ང་ཏང་ཨིན་ན་བོད་ཟླ་དང་པོའི་ཏེ་ནེ་ཚེས་པ་1་ན་ཚེས་པ་15་ཚག་པ་གི་ཏེ་ན་སངས་རྒྱས་བཅོམ་ལྡན་འདས་སི་གི་ཏེ་ན་ཕི་པའི་ཏེ་ནེ་སྟོན་པ་ཡང་ན་ཕི་པའི་ཏེ་ནེ་ང་ཏང་ཆོས་པ་བླ་མ་ས་དུ་ངུན་ན་ཉམ་པོ་རྫུ་འཕྲུལ་འགྲན་ཁན་ནོག། ཏེ་ནེ་རྫུ་འཕྲུལ་འགྲན་ཏེ་ཏེ་ནེ་ང་ཏང་སངས་རྒྱས་བཅོམ་ལྡན་འདས་ཏེ་ནེ་རྫུ་འཕྲུལ་ལ་ད་རྒྱལ་བའི་དུས་ཆེན་ཞུས་ཏེ་ཏེ་ནེ་ང་ཏང་ཆོ་འཕྲུལ་ཟླ་བ་ཞུ་ཁན་པོ་མ་དུས་ཆེན་ཆེན་མོ་ཞིག་ཨིན་ནོག། ད་སངས་རྒྱས་སི་རྫུ་འཕྲུལ་མ་མང་པོ་ཞིག་སྟན་ཁན་ནོག། ད་རྫུ་འཕྲུལ་ཅིག་ཅིག་ཞུས་བཏང་ན་ཏེ་ནེ་སངས་རྒྱས་སི་ཁེ་ཏེ་ན་ང་ཏང་དག་ས་ཅི་ཞུ་ནོག། ད་ང་ཏང་ཚེམ་ཤིང་ཞུ་ནོག། ཏེ་ནེ་ཏེ་དུས་པོ་གི་དང་དེ་རིང་སོགས་ལ་ང་ཏང་སུ་ཊུ་ཟེར་རེ་ཟུག་མེད་ཁན་ནོག། ཏེ་ནེ་ཡང་ཏེ་ནེ་ང་ཏང་སངས་རྒྱས་སི་ངོ་ནེ་ཆེན་པོ་ཁྲུ་ཆ་ཅེས་ཕི་ཡ་ཏེ་ནེ་ཚེམ་ཤིང་ཡོད་ཁན་ནོག། ཏེ་ནེ་སུ་ཊུ་སོགས་ལ་ཤིང་པོ་ཏེ་ནེ་ཅབ་ས་ཁོང་སངས་རྒྱས་སི་ཏེ་ནེ་ཆེན་པོ་ཁྲུས་ཏེ་ཏེ་ནེ་ཏེ་ཤིང་པོ་ཏེ་ནེ་སེ་ཀ་བཙུགས་ཏེ་ཆུ་བླུགས་ན་ཉམ་པོ་ཏེ་ནེ་མ་ལ་ཏེ་ནེ་ང་ཏང་སྡོང་པོ་ཏེ་ནེ་ཡལ་ག་ལོ་མ་ཅི་དང་ཅི་ཡོད་ཁན་ནེ་ཏེ་ནེ་མ་སྡོང་པོ་ཆེན་མོ་ཞིག་ཏེ་ནེ་གྱུར་བཅུག་ཁན་ནོག། ད་འོ་ཙོགས་སེ་ཏེ་ནེ་སངས་རྒྱས་སི་ཏེ་ནེ་མ་རྫུ་འཕྲུལ་སོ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 ་ཏེ་ནེ་སྟན་ཏེ་ཏེ་ནེ་ཕི་པ་ཚང་མ་ཏེ་ནེ་ཁ་སྐྱངས་སེ་ཏེ་ནེ་རྫུ་འཕྲུལ་ལ་ཏེ་ནེ་ཕམ་མཛད་ཁན་ནོག། ཏེ་ནེ་ཏེ་སྐྱོད་པ་སང་ན་ཏེ་ནེ་ང་ཏང་འི་ཟླ་བའི་མིང་པོ་ལ་ཏེ་ནེ་ང་ཏང་ཆོ་འཕྲུལ་ཟླ་བ་ཞུ་ནོག། ཏེ་ནེ་སྐྱོད་པ་སང་ན་ཏེ་ནེ་ང་ཏང་འི་ད་ལ་དྭགས་ཨིན་འགྲོ་བོད་ཨིན་འགྲོ་ང་ཏང་འི་ཧི་མ་ལ་ཡའི་རི་རྒྱུད་ངོ་ནེ་ན་ཏེ་ནེ་ཆོ་འཕྲུལ་ཟླ་བ་དང་ཏེ་ནེ་ཟླ་བ་བཞི་པ་ཏེ་ནེ་ཀ་བོ་ང་ཏང་ས་ག་ཟླ་བ་ཞུས་ཏེ་ཏེ་ནེ་སངས་རྒྱས་ཀ་ནེ་ཏེ་ནེ་ཟླ་བ་གཉིས་ཀའི་ནང་ཏེ་ནེ་ཀ་རུང་ས་ཏེ་ནེ་ང་ཏང་འི་དག་ས་ང་ཏང་ལ་དྭགས་ངུན་ལ་ཨིན་ན་ཡུལ་ངུན་ལ་མང་ཆེ་སྙུང་གནས་ལ་བཞུགས་ཤེས། ཏེ་ནེ་ང་ཏང་འི་བོད་ཟླ་དང་པོའི་ནང་ཏེ་ནེ་དཀར་ཕྱོགས་ལ་བཞུགས་ཤེས་ཏེ་ཙོགས་སེ་ཏེ་ནེ་ང་ཏང་ཚིར་ཀ་མ་བཟང་པོ་རིག་ཡོད་དེ་ནོག། ཏེ་ནེ་ངས་མི་མང་ཚང་མ་ལ་ཏེ་ན་ཞུ་བ་ཨིན། ཏེ་ནེ་ང་ཏང་ཚང་མ་ཕ་མེས་པོ་ན་ཉམ་པོ་ཏེ་ནེ་ཡོད་ཁན་ནི་ལམ་ལུགས་སྲོལ་བཟང་པོ་ཚང་མ་ཏེ་ནེ་ང་ཏང་ལག་ལེན་མཛད་དགོས་ཤེས། ཏེ་ནེ་ཚང་མ་སང་ཏེ་ནེ་ཁག་ཆེ་ཤོས་པོ་ཏེ་ནེ་ང་ཏང་ཆོས་ད་ང་ཏང་བོད་ཟླ་དང་པོ་ཞུ་ན་ཉམ་པོ་ཏེ་ནེ་ད་ཆོས་ཆོ་ཅེས་སི་ཏེ་ནེ་ཟླ་བ་ཨིན་ཁན་ཅིག་ཏེ་ནེ་ང་ཏང་མི་མང་ཚང་མས་ཏེ་ནེ་སེམས་སི་ནང་ཡོང་ང་ནོག། ད་སྐྱོད་པ་ཅིག་ཏེ་ནེ་ང་ཏང་ཆོས་པོ་ག་ཟུག་ཞིག་ག་ཏེ་ནེ་ང་ཏང་ཆོས་ཆོ་ག་ས་ནོག་ཟེར་རེ་ཞུ་ན་ཉམ་པོ་ཏེ་ནེ་སངས་རྒྱས་སི་ཆོས་ཆོས་ཞུ་ཅེས་པོ་གི་ཏེ་ནེ་བདེན་པ་ང་ཏང་ངོ་ཐོག་རང་སེམས་ནང་ཉམ་པོ་ཏེ་ནེ་ཆོས་པོ་སེམས་ནང་ཉམ་པོ་ཏེ་ནེ་ལག་ལེན་ཁྱོང་དགོས་ཤེས་པོ་གི་ཏེ་ནེ་མ་ཁག་ཆེན་མོ་ཞིག་གྱུར་ཏེ་ནོག། ཏེ་ནེ་ཏེ་སྐྱོད་པ་སང་ན་ཏེ་ནེ་ང་ཏང་འི་ཆོས་པོ་ལག་ལེན་ནི་ཀ་སེམས་ནང་ཉམ་པོ་ག་ཟུག་ག་ཏེ་ནེ་ང་ཏང་སྦྱར་ཏེ་ཁྱོང་དགོས་ས་ནོག་ཞུ་ན་ཉམ་པོ་ཏེ་ནེ་ང་ཏང་ཅི་ཆོས་རིག་མཛད་ཙ་ན་ང་ཏང་ཨིན་ན་ཆོ་འཕྲུལ་ཟླ་བའི་ནང་ཏེ་ནེ་ཁ་ཅིག་ང་ཏང་སྒོ་ཕྱག་ཕུལ་ལ་ནོག། ཏེ་ནེ་རྐྱང་ཕྱག་ཕུལ་ལ་ནོག། ཡ་ཏེ་ན་ཙོགས་ལ་ཏེ་ནེ་ང་ཏང་སྐོར་ར་བསགས་ནོག། ཡ་ཏེ་ནེ་ཁ་ཅིག་གི་ཁེ་ཏེ་ན་ང་ཏང་མ་ཎི་བཛྲ་བསགས་ནོག། ཏེ་ནེ་ཨ་མི་དེ་བ་བསགས་ནོག། སོང་པ་ཅིག་ཏེ་ནེ་ང་ཏང་ཆོས་མཛད་ཅེས་སི་ཏེ་ནེ་ཚིར་ཀ་མ་ན་མང་པོ་ཞིག་ཡོད་ཁན་ནོག། ཨིན་ན་ཡང་ཏེ་ནེ་ཆོས་མཛད་ཅེས་སི་ཏེ་ནེ་ཁོ་རི་རྒྱུ་མཚན་པོ་ཏེ་ནེ་ཅི་ཕི་ཡ་ཏེ་ནེ་ང་ཏང་ཆོས་མཛད་དེ་ནོག་ཟེར་ཞུ་ན་ཉམ་པོ་ཏེ་ནེ་ཆོས་མཛད་ཅེས་སི་ཏེ་ནེ་དམིགས་ཡུལ་པོ་ཁེ་ཏེ་ན་ང་ཏང་མཁྱེན་དགོས་ཤེས་ཁག་ཆེ་ནོག། ཅི་ཕི་ཡ་ཞུ་ན་ཉམ་པོ་ང་ཏང་མི་ཨིན་འགྲོ་ཡ་དུད་འགྲོ་སེམས་ཅན་ཨིན་འགྲོ་ང་ཏང་སེམས་ཅན་ཅིག་ཨིན་པ་ན་ཕན་ལ། ཏེ་ནེ་སེམས་ཅན་ཚང་མས་ཏེ་ནེ་ང་ཏང་སེམས་སི་ནང་བསམ་བློ་ཅིག་ཅིག་ཡོད་ཁན་ནོག། ཚང་མ་སྡུག་བསྔལ་མི་དགོས་ཤེས་ཤིག་དང་ཏེ་ནེ་བདེ་བ་དགོས་ཤེས་ཤིག་ཏེ་ནེ་ང་ཏང་ཚང་མའི་སེམས་སི་ནང་ཡོད་དེ་ནོག་ཧ་ལེ། སོང་པ་ཅིག་ཏེ་ནེ་ང་ཏང་ཅི་ཕྱག་ལས་ཤིག་མཛད་ནའང་ཏེ་ནེ་ བདེ་བ་དགོས་ཤ་ཞིག་སྐྱིད་པོ་དགོས་ཤ་ཞིག་ཡིན་པའི་ཆག་ལ་ཟ་ནོག། དེ་ནས་བདེ་བ་ག་ཟུག་ག་ཡོང་ང་ནོག་ཟེར་དེ་ནས་ང་ཏང་བསམ་བློ་ཞིག་བཏང་ན་མཉམ་པོ་དེ་ནས་བདེ་བ་ཡོང་ཆ་ཟེར་རྒྱུ་གི་དེ་ན་ང་ཏང་དགེ་བའི་ལས་སྒྲུབ་དགོས་ས་ནོག། དེ་ནས་ང་ཏང་ནང་པ་ཞིག་ཡིན་པ་ན་ཕན་ལ་ཙམ་ཞིག་དེ་ནས་ང་ཏང་སེམས་སི་ནང་སྡུག་བསྔལ་ཡོང་བ་འགྲོ། ཙམ་ཞིག་དེ་ནས་ང་ཏང་སེམས་སི་ནང་དེ་ནས་ཚེར་ཁ་ཡོང་བ་འགྲོ། དེ་ནས་དེ་བཀྲ་མི་ཤིས་པ་ཡོང་བ་འགྲོ། དེ་ཚང་མ་ཡོང་ཆ་ཟེར་དེ་ནས་རྩ་བ་ཁོ་རང་པོ་གི་དེ་ན་ང་ཏང་སེམས་སི་ནང་ཉོན་མོངས་པ། ཀ་བོ་ལ་ང་ཏང་འདོད་ཆགས་ཞུ་བ་ནོག། དེ་ནས་ཞེ་སྡང་ཞུ་བ་ནོག། ང་རྒྱལ་ཞུ་བ་ནོག། ཕྲག་དོག་ཞུ་བ་ནོག། ད་དེ་སེམས་སི་ནང་དེ་ནས་ང་ཏང་འདོད་ཆགས་ཞེ་སྡང་ང་རྒྱལ་ཕྲག་དོག་ཚང་མ་ཡོད་མཁན་པོ་བཞག་སྟེ་དེ་ནས་ང་ཏང་སྡིག་པའི་ལས་བསགས་ནོག། དེ་སྡིག་པའི་ལས་བསགས་མཁན་པོ་བཞག་སྟེ་དེ་ནས་ང་ཏང་འབྲས་བུ་སྡུག་བསྔལ་མྱོང་བ་ནོག། ད་དེ་སོང་པ་སང་ན་དོན་དག་ངོ་ཐོག་པོ་ཅི་ནོག་ཞུ་ན་མཉམ་པོ་ང་ཏང་སངས་རྒྱས་སི་ཆོས་ལ་མཛད་ཆ་སི་དེ་ནས་དོན་དག་ཁོ་རང་པོ་གི་དེ་ན་ང་ཏང་སེམས་སི་ནང་ཡོད་མཁན་ནི་ཉོན་མོངས་པ་ཚང་མ་དེ་ནས་ཀ་བོ་ང་ཏང་སེམས་སི་ནང་འདོད་ཆགས་ཉུང་ཚེ་ཆ་ཆ། ཞེ་སྡང་ཧྲོ་ཡོང་ཆ། དེ་ནས་ང་རྒྱལ་ཕྲག་དོག་ཚང་མ་དེ་ནས་ཉུང་ཚེ་ཆ་སི་ཕི་ཡ་དེ་ནས་ང་ཏང་སངས་རྒྱས་སི་ཆོས་པོ་མཛད་དེ་ནོག། ད་དེ་སྐྱོད་པ་སང་ན་དེ་ནས་ང་ཏང་ཅི་ཆོས་རིག་མཛད་དེ་ན་དེ་ནས་རང་སེམས་སི་ནང་ཡོད་མཁན་ནི་དེ་ནས་ཉོན་མོངས་པ་ཚང་མ་དེ་ནས་ན་མཉམ་པོ་དེ་ནས་ལག་ལེན་ལ་སླེབས་ཏེ་དེ་ནས་ཙམ་ཉན་དེ་ནས་ང་ཏང་ཆོས་མཛད་ཙ་ན་རང་སེམས་སི་ནང་དེ་ནས་ང་ཏང་ང་རྒྱལ་ཕྲག་དོག་འགྲན་སེམས་ཚང་མ་ཙ་པིག་ཉུང་རིག་དེ་ནས་ཆ་ཐུབ་པས་ན་དེ་ནས་བདེན་པ་ང་ཏང་ངོ་ཐོག་ཆོས་སི་ལམ་ཞིག་ག་དེ་ནས་གྲུལ་ཐུབ་ས་ནོག། ད་དེ་མེན་པ་དེ་ནས་ཡིན་ན་ཟུག་ང་ཏང་ཅིག་སྐྱེ་ན་ཟུང་ན་བཞུགས་ཏེ་ཡ་ཕྱག་ཕུལ་ལེ་འདུག་ཆ་ན་དགེ་བ་མེད་པ་མེན་ནོག། དེ་ནང་དགེ་བ་མ་དྲག་པོ་ཞིག་ཡོད་དེ་ནོག། ཡིན་ནའང་དེ་ནས་ཚང་མ་སང་དེ་ནས་ང་ཏང་ཁག་ཆེ་ཤོས་པོ་གི་དེ་ན་རང་སེམས་སི་ནང་ཡོད་མཁན་ནི་དེ་ནས་ང་ཏང་ཉོན་མོངས་པ་ཚང་མ་ཙ་པིག་ཉུང་ཚེ་ཆ་ཆ། དེ་ནས་དེ་ན་ཙོགས་ལ་དེ་ནས་ང་ཏང་བར་བར་ལ་དེ་ནས་རང་སེམས་སི་ཀ་དེ་བ་ང་ཏང་བརྟག་དཔྱད་མཛད་དགོས་ཤེས་སོ་མ་ཁག་ཆེན་མོ་ཞིག་ནོག། དེ་ནས་ངས་ཆོས་ཅོས་པ་ན་ཕན་ལ་དེ་ནས་ངའི་སེམས་སི་ཀ་ཅི་འགྱུར་བྱ་རེ་ཡོང་སོག། ན་ནིང་ན་ད་ལོ་ཚག་པ་དེ་ནས་ངའི་སེམས་སི་ནང་ཅི་འགྱུར་བྱ་རེ་ཡོང་སོག། དེ་ནས་ང་ཏང་དེ་བ་ལ་ང་ཏི་ཆོས་སི་ནང་དེ་ནས་དྲན་པ་དང་ཤེས་བཞིན་ཞུ་ནོག་ཨ་ལེ། དེ་ནས་ཆོས་ཅི་ཞིག་མཛད་ཙ་ནང་དེ་ནས་ང་ཏང་དྲན་པ་ན་ཤེས་བཞིན་གཉིས་ཀ་མེད་ན་དེ་ནས་ང་ཏང་ཆོས་མཛད་ཆས་པོ་ཁོ་རང་དེ་ནས་ང་ཏང་ཀ་དེ་ནས་མ་ནོར་འཁྲུལ་ཆེན་མོ་ཞིག་ཡོང་ནོག། དེ་སྐྱོད་པ་སང་ན་དེ་ནས་ང་ཏང་ཆོས་མཛད་ཙ་ན་དེ་ནས་དྲན་པ་ཞུ་ན་མཉམ་པོ་དེ་ནས་ཀ་ང་ཏང་ལག་ལེན་ཅོ་ཆ་སི་ཆོས་པོ་ཀ་ཡིན། དེ་ནས་དེ་ལ་ང་ཏང་ཡིན། ཆོས་ཁོ་རའི་ནང་དེ་ནས་ཞུ་ན་མཉམ་པོ་བླང་དོར་གྱི་སྣང་མི་བྱེད་པའི་དྲན་པ་ཞུ་ནོག། དེ་ནས་ཀ་བོ་ཆོས་པོ་ང་ཏང་ལག་ལེན་ཅོ་དགོས་ཤ་ཞིག་ཡིན། དེ་ནས་ཀ་ཆོས་པོ་དེ་ནས་ང་ཏང་ཕང་དགོས་ཤ་ཞིག་ཡིན། དེ་ནས་སྐྱོད་པ་སང་ན་དེ་ནས་སྤང་བྱ་ན་བླང་བྱ་གཉིས་ཀ་གི་དེ་ན་ནོར་མ་ནོར་བ་དེ་ནས་དེ་ཚིར་ཀ་བི་ཀ་དེ་ནས་འགྲུལ་ཆས་པོ་ལ་དེ་ནས་ང་ཏང་དྲན་པ་ཞུ་ནོག་ཨ་ལེ། དེ་ནས་ཤེས་བཞིན་ཞུ་ན་མཉམ་པོ་གི་དེ་ནས་རང་ལུས་ངག་ཡིད་གསུམ་བི་ཀ་དེ་ནས་ང་ཏང་བརྟག་དཔྱད་ཅོ་ཆས་ཨ་ལེ། དེ་ནས་ང་ཏང་ངའི་ལུས་ན་ཅི་ཅོ་རུག། ངག་ན་ཅི་བསམ་བློ་སྤེ་ར་བཏང་འདུག། སེམས་སི་ནང་དེ་ནས་ཅི་བསམ་བློ་རེ་བཏང་འདུག་བསམ་སེ་དེ་ནས་ང་ཏང་བརྟག་དཔྱད་མཛད་དགོས་ཤེས་སོ་མ་ཁག་ཆེན་མོ་ཞིག་ནོག། དཔེར་ན་ང་ཏང་ཕྱག་ཕུལ་ཙ་ན་ཡིན་འགྲོ་ཡ་ཐོ་རེ་ང་ཏང་ཡིན་ན་བོད་ཟླ་དང་པོའི་ནང་དེ་ནས་སྐྱེ་ན་ཟུང་ན་ལ་བཞུགས་ཙ་ན་དེ་ནས་སེམས་པོ་བདེན་པ་ངོ་ཐོག་དེ་ནས་ང་ཏང་སངས་རྒྱས་ཀྱི་ཆོས་པོ་ན་མཉམ་པོ་འདུག་ག་མི་འདུག་བསམ་བློ་སལ་ཏེ་དོན་དག་པོ་གི་དེ་ནས་ང་ཏང་ལུས་ངག་ཡིད་གསུམ་བི་ཀ་དེ་ནས་བརྟག་དཔྱད་ཅོ་ཆ་ཞིག་དེ་ནས་ཚིར་ཀ་ལ་དེ་ནས་ཤེས་བཞིན་ཞུ་ནོག་ཨ་ལེ། འོ་ད་དེ་སྐྱོད་པ་སང་ན་དེ་ནས་ང་ཏང་སངས་རྒྱས་སི་ཆོས་མཛད་ཆ་སི་དེ་ནས་རྩ་བ་ཁོ་རང་པོ་གི་དེ་ན་ང་ཏང་དྲན་པ་ན་ཤེས་བཞིན་གཉིས་ཀ་དགོས་ཤེས་པོ་མ་ཁག་ཆེན་མོ་ཞིག་ནོག། དེ་ནས་དྲན་པ་ན་ཤེས་བཞིན་གཉིས་ཀ་མཉམ་པོ་ཡོད་དེ་དེ་ནས་ང་ཏང་ཆོས་ཤིག་མཛད་ན་བདེན་པ་ང་ཏང་སངས་རྒྱས་སི་ཆོས་དང་མཐུན་མཁན་ནི་དེ་ནས་ང་ཏང་ཉོན་མོངས་པ་ཚང་མ་མེད་མཁན་ཆ་ཆ་དེ་ནས་དེ་ང་ཏང་སེམས་སི་ནང་ཞི་བདེ་ཡོང་ཆ་དེ་ཟུག་གི་དེ་ནས་ང་ཏང་ཕན་ཐོགས་རེ་ཡོང་ནོག། དེ་ནས་དེ་ཕི་ཡ་དེ་ནས་ངས་མི་མང་ཚང་མ་དེ་ན་ཞུ་བ་ཡིན། དེ་ནས་ང་ཏང་སངས་རྒྱས་སི་ཆོས་པོ་ཁོ་རང་གི་དེ་ན་ང་ཏང་རང་ཡི་སེམས་པོ་འདུལ་ཆ་སི་དེ་ནས་རྩ་བ་རང་ཡིན་ནོག། སྐྱོད་པ་ཅིག་དེ་ནི་ང་ཏང་ནམ་རྒྱུན་ཚང་མ་མཁྱེན་མཁྱེན་པ་ནོག། སྡིག་པ་ཅི་ཡང་མི་བྱ་ཞིང་། དགེ་བ་ཕུན་སུམ་ཚོགས་པར་བྱ། རང་གི་སེམས་ནི་ཡོངས་སུ་འདུལ། དེ་ནི་སངས་རྒྱས་བསྟན་པ་ཡིན་ཞུས་ཏེ་དེ་ནི་ང་ཏང་རང་ཡི་སེམས་པོ་འདུལ་ཆས་པོ་གི་དེ་ནི་ང་ཏང་སངས་རྒྱས་ཀྱི་བསྟན་པ་ཡིན་མོལ་ཆ་ཞིག་མེད་ནས་དེ་ནི་ཡང་གཞན་མ་ང་ཏང་སངས་རྒྱས་ཀྱི་བསྟན་པ་ཞུ་ཞིག་ཕི་ལོག་ཅིག་གི་བསྟན་རྒྱུ་མེད་ཀ་ནོག། ཡ་ཀུ་ཅོ་བཏང་སེ་དེ་ནི་ང་ཏང་སངས་རྒྱས་ཀྱི་བསྟན་པ་དར་ཅིག་ཟེར་རིན་ཅིག་བཏང་དེ་ནི་ང་ཏང་སངས་རྒྱས་ཀྱི་བསྟན་པ་དར་བཏང་ཆ་ཞིག་མེད་ཀ་ནོག། དོན་དག་པོ་རང་ཡི་སེམས་པོ་དེ་ནི་འདུལ་ཐུབ་ན་དེ་ན་ང་ཏང་ཚང་མའི་ཕི་ཡ་སྐྱིད་པོ་ཡོང་བ་ནོག། རང་ཡི་སེམས་པོ་འདུལ་ཐུབ་ན་དེ་ན་ང་ཏང་སངས་རྒྱས་ཀྱི་བསྟན་པ་ཡར་རྒྱས་ཡོང་བ་ནོག། དེ་ནི་དེ་སྐྱོད་པ་སང་ན་དེ་ནི་ཙམ་ཉན་དེ་ནི་ང་ཏང་ཡི་ཆོས་པོ་ལག་ལེན་མཛད་དེ་རང་ཡི་སེམས་སི་ནང་དེ་ནི་ཉོན་མོངས་པ་ཚང་མ་ཉུང་ཚད་འགྱུར་ཆ་ཞིག་དང་དེ་ནི་རང་ཡི་སེམས་པོ་འདུལ་ཐུབ་ཆ་ལ་དེ་ནི་ང་ཏང་ཚང་མས་བརྩོན་འགྲུས་མཛད་དགོས་ཤེས་པོ་ཁག་ཆེན་མོ་ཞིག་ནོག། དེ་ནི་དེ་སྐྱོད་པ་སང་ན་དེ་ནི་ཙམ་ཞིག་དེ་ནི་ང་ཏང་ཡི་ཆོ་འཕྲུལ་ཟླ་བའི་ནང་དེ་ནི་ང་ཏང་ཁ་ཏོན་དགེ་སྦྱོར་མཛད་དེ་འགྲོ་ཕྱག་ཕུལ་ལེ་འགྲོ་སྒོ་ཕྱག་ཁྱེར་འགྲོ་ཅི་ཕྱག་ལས་རེ་མཛད་ཙ་ན་དེ་ནི་རང་མིང་ཡོང་ཆ། འོ་ང་ཕྱག་སྟོང་ཕྲག་འབུམ་ཕྲག་ཕུལ་ལེ་དེ་ཕུལ་ན་དེ་ནི་ང་མིང་ཡོང་ཆ་ནོག། ང་སྐད་གྲགས་ཆ་ཆ་ནོག། ཨི་ཙོགས་ཤིག་གི་དེ་ནི་ང་དགེ་བ་རིག་ཅོ་ན་ཡ་ང་ཏང་ཨི་བོད་ཟླ་དང་པོའི་ནང་ང་མིང་འོང་ལ་དེ་ནི་དོན་ཐང་ཕུལ་ན་ཕུལ་ན་རིང་མོ་གཅིག་ཅོ་ན་གཉིས་ཅོ་ན་ང་མ་ན་མིང་ཡོང་ཆ་ནོག། ང་ཐོབ་ཁོ་ན་ཡོང་ཆ་ནོག། དེ་ནི་ངའི་མིང་པོ་དེ་ནི་སྐད་གྲགས་ཆ་ཆ་ནོག་བསམ་སེ་འོ་ཙོགས་སི་བསམ་བློ་རིག་ཁུར་ཏེ་དེ་ནི་ང་ཏང་ཆོས་ཅོ་ན་བདེན་པ་དེ་ནི་མ་ནོར་འཁྲུལ་ཆེན་མོ་ཞིག་ནོག། དེ་ནི་དེ་སྐྱོད་པ་སང་ན་མཉམ་མེད་སྒམ་པོ་པས་དེ་ནི་ཁོང་ཞལ་གདམས་ཅིག་ན་དེ་བོ་མོལ་ཏེ་ཡོང་ཙང་། ཆོས་ཆོས་བཞིན་མ་བྱས་ན། ཆོས་ཀྱིས་སླར་ངན་སོང་དུ་འགྲོ་བའི་རྒྱུ་བྱེད་མོལ་ཏེ་ཡོང་ཅན་དོན་དག་པོ་དེ་མོལ་ཏེ་ནོག། ཆོས་པོ་ཆོས་ནང་བཞིན་ཅིག་དེ་ནི་ང་ཏང་འགྲུལ་མ་ཐུབ་ན་དེ་ནི་ཆོས་པོ་ཁོ་རང་དེ་ནི་ཡང་ང་ཏང་བསམ་བློ་ལོག་པ་ཞིག་གི་ཁུར་ཏེ་དེ་ནི་ང་ཏང་ཆོས་ཆོས་ན་མཉམ་པོ་ཆོས་པོ་དེ་ནི་ང་ཏང་ངན་སོང་ང་སྐྱེ་ཅེས་སི་དེ་ནི་རྒྱུའང་འགྱུར་སྲིད་ད་ནོག་མོལ་མཁན་ཅིག་དེ་ནི་སངས་རྒྱས་སི་དག་ས་ང་ཏང་མཉམ་མེད་སྒམ་པོ་པ་དེ་མོལ་ཏེ་ཡོང་ཅན་དེ་ནི་དེ་སྐྱོད་པ་སང་ན་དེ་ནི་ང་ཏང་ཆོས་ཆོས་ནང་བཞིན་མཛད་དགོས་ཤེས་པོ་མ་ཁག་ཆེན་མོ་ཞིག་ནོག། དེ་ནི་དེ་སྐྱོད་པ་སང་ན་དེ་ནི་ཆོས་ཅི་ཞིག་མཛད་ནའང་དེ་ནི་ང་ཏང་དག་ས་དམ་པ་གསུམ་ཞུ་ནོག། དེ་ལ་དེ་ནི་ང་ཏང་སྦྱོར་བ་སེམས་བསྐྱེད་དམ་པ། དངོས་གཞི་དམིགས་མེད་དམ་པ། མཇུག་བསྔོ་བ་དམ་པ་ཞུས་ཏེ་ཨ་ལེ། ཆོས་ཅི་ཞིག་མཛད་ནའང་དེ་ནི་མགོ་མའི་ཀ་དེ་ནི་ང་ཏང་སྐྱབས་འགྲོ་སེམས་བསྐྱེད་ཅི་ཡི་རྒྱ་ཆེ་ཆུང་ཞིག་ཅོ་ནའང་དེ་ནི་ང་སེམས་ཅན་ཚང་མ་དེ་ནི་སངས་རྒྱས་སི་གོ་འཕང་ཐོབ་ཅེས་སི་ཕི་ཡ་ཡིན་བསམ་མཁན་ནི་ཕྱག་གཅིག་གཅིག་མ་ནེ་མ་ཕུལ་ནའང་དེ་ནི་དེ་ཕྱག་ཕུལ་ཅེས་པོ་ཁོ་རང་སེམས་ཅན་ཚང་མ་ཕི་ཡ་ཡིན་བསམ་མཁན་ནི་རང་གཅིག་པུ་མེན་པ་ནི་སེམས་ཅན་གཞན་མ་ཚང་མ་དེ་ནི་ང་ཏང་ཕན་ཐོགས་ཅེས་སི་བསམ་བློ་ནང་མཉམ་པོ་དེ་ནི་ང་ཏང་མགོའི་ཀ་བསམ་པ་སེམས་བསྐྱེད་དགོས་ཤེས། དེ་ནི་དངོས་གཞི་དམིགས་མེད་དམ་པ་ཞུས་ཙ་ན་དེ་ནི་ང་ཏང་ཅི་དགེ་བའི་ལས་རིགས་མཛད་ཙ་ན་དེ་ནི་ང་ཏང་ཡིན་དེ་ལ་དེ་ནི་ང་ཏང་འཛིན་པ་མེད་པ། འོ་ང་ཆོས་ཤིག་ཆོས་ཟེར་ན་དེ་ནི་ང་མི་གཞན་མ་དེ་ནི་ཕན་ཐོགས་བཏང་ན་མཉམ་པོ་ང་ཨིན་བ་ལན་པོ་ལ་ཨི་ཟུག་ཞིག་ཐོབ་ཆ་རག་བསམ་སེ་ཚེ་འདིའི་ལན་དང་ཚེ་ཕྱི་མའི་དེ་ནི་རྣམ་སྨིན་ལ་དེ་ནི་ང་ཏང་རེ་བ་ཅོས་ཏེ་དེ་ནི་ང་ཏང་ཡང་ཆོས་རིགས་སྒྲུབ་ན་དེ་ནི་དེ་བོ་དེ་ནི་ཡང་ང་ཏང་ནོར་འཁྲུལ་ཆེ་དོ་ནོག། སོང་པ་ཅིག་ཅི་ཕྱག་ལས་རིགས་མཛད་ཙ་ན་དེ་ནི་ང་ཏང་དེ་ཚེ་འདིའི་ལན་དང་དེ་ནི་ཕྱི་མའི་རྣམ་སྨིན་ལ་རེ་བ་མེད་པ་དེ་ནི་ང་ཏང་མཛད་དགོས་ཤེས། དེ་ནི་མཇུག་ཚག་པའི་ཀ་དེ་ནི་ཅི་ཡི་དགེ་བ་རིགས་དེ་ནི་ང་ཏང་ཆོས་རིགས་མཛད་ཙ་ན་དེ་ནི་ང་ཏང་བསྔོ་བ་མཛད་ཆ་ལ་ལེ། དེ་ནི་ང་ཏང་ཆོས་མཛད་དེ་རྟིང་པོ་ན་དེ་ནི་ང་ཏང་བསོད་ནམས་འདི་ཡིས་ཐམས་ཅད་གཟིགས་པ་ཡི་སྨོན་ལམ་ཞིག་དང་དེ་ནི་ང་ཏང་བསྔོ་བ་སྨོན་ལམ་མཛད་དེ་ནོག། ཡ་བྱང་ཆུབ་སེམས་མཆོག་རིན་པོ་ཆེ་ཟེར་ཞིག་དང་བསྔོ་བ་སྨོན་ལམ་མཛད་དེ་ནོག། དོན་དག་པོ་གི་དེ་ན་ང་ཏང་དགེ་བའི་ལས་ཤིག་ཅི་ཡི་ཅོ་ནའང་མཇུག་ཚག་པའི་ཀ་དེ་ནི་ང་ཏང་བསྔོ་བ་ཅོ་དགོས་ས་ནོག། བསྔོ་བ་ཅོ་ཀ་ནི་དེ་ནི་ཆོས་པོ་དེ་ནི་ང་ཏང་སངས་རྒྱས་སི་དེ་བོ་མོལ་ཏེ་ཡོང་ནོག། ཇི་ལྟར་ཆུ་གཏེར་རྒྱ་མཚོ་ཆེན་པོ་ཀླུང་། རྒྱ་མཚོ་མ་ཟད་བར་དུ་གཏན་མི་སྐམ། དེ་བཞིན་བྱང་ཆུབ་ཡོངས་བསྔོ་དགེ་བ་ཡང་། བྱང་ཆུབ་མ་ཐོབ་བར་དུ་གཏན་མི་ཟད་མོལ་མཁན་ནང་བཞིན་དེ་ནི་ང་ཏང་ཆུ་ཐིགས་པ་གཅིག་གཅིག་དེ་ནི་རྒྱ་མཚོའི་ནང་བུད་ན་ནམ་ཞིག་དེ་ནི་རྒྱ་མཚོ་ཆེན་པོ་དེ་ནི་སྐམ་མི་སྐམ་དེ་ཚེ་ཚག་པ་དེ་ནི་ང་ཏང་ཆུ་ཐིགས་པ་གཅིག་པོའང་དེ་ནི་སྐམ་ཚར་མ་ནོག། དེ་ན་ཙོགས་ལ་དེ་ནི་བྱང་ཆུབ་སངས་རྒྱས་སི་གོ་འཕང་ཐོབ་ཅེས་སི་ཕི་ཡ་ང་ཏང་དགེ་བའི་ལས་ཤིག་ཅི་སྒྲུབ་ནའང་དེ་ནི་སེམས་ཅན་ཚང་མ་སངས་རྒྱས་སི་གོ་འཕང་ཐོབ་ཅེས་སི་ཕི་ཡ་དེ་ནི་ད་བསྔོ་བ་སྨོན་ལམ་མཛད་ད་ན་མཉམ་པོ་དེ་ནི་དེ་བསྔོ་བ་སྨོན་ལམ་ཅོ་ཀ་ནི་དེ་ནི་དགེ་བ་བོ་དེ་ནི་ནམ་ཞིག་དེ་ནི་ང་ཏང་སངས་རྒྱས་སི་གོ་འཕང་མི་ཐོབ་དེ་དེ་ཚག་པ་དེ་ནི་ང་ཏང་ཡང་རྐྱེན་ངན་གཞན་མ་རིགས་ཀྱི་བཞག་སྟེ་དེ་ནི་དགེ་བ་བོ་མེད་མཁན་ཆ་མ་ནོག་མོལ་ཏེ་ནོག། ད་དེ་སྐྱོད་པ་སང་ན་དེ་ནི་ངས་ཚང་མ་ལ་དེ་ཡོད་ཞུ་བ་ཡིན། དེ་ནི་ང་ཏང་ཅི་ཡི་དགེ་བའི་ལས་ཆེ་ཆུང་རིགས་མཛད་ཙ་ན་སྦྱོར་བ་སེམས་བསྐྱེད་དམ་པ། དངོས་གཞི་དམིགས་མེད་དམ་པ། རྗེས་བསྔོ་བ་དམ་པ་ཞུས་ཏེ་དེ་ནི་དེ་བོ་ལ་དེ་ནི་དམ་པ་གསུམ་ཞུ་བ་ནོག། སྐྱོད་པ་ཅིག་དེ་ནི་ང་ཏང་ཨོ་ཙོགས་སེ་དེ་ནི་ང་ཏང་ཐུགས་བསམ་རེ་ཁུར་ཏེ་དེ་ནི་ང་ཏང་ཡི་བོད་ཟླ་དང་པོའི་ཆོ་འཕྲུལ་ཟླ་བའི་ནང་དེ་ནི་ང་ཏང་ཆོས་རིགས་མཛད་ཐུབ་ན་དེ་ནི་བདེན་པ་ང་ཏང་མ་ཕན་ཐོགས་ཆེན་མོ་རེ་ཡོང་བ་ནོག།